တက်ပါလေညာဟေးဟုတ်တယ်ကွာအကြာကြီးပဲဟေးနှစ်မိနစ်ပြည့်တော့မယ်ကျွန်တော်အာကြောင့်ပိတ်ကြည့်တယ်တော်ရည်ဆရာကြီးဆရာကြီးလို့ပြောရင်ဆရာကြီးအဲ့မှကြီးပဲဒီဖို့ပြောက်လीလားအဲ့မှအဲ့မှအဲဟဲအဲ့မှအဲ့မှအဆက်လွတ်တော့ပါအဲဒီဆက်လွတ်တော့ပါလားအာရောင်ရွှန်းလုံးတော့ရွှဲ့တယ်ဟဲ့ခိုင်းအိုင်မကြီးလားအမ်အပြအမျိုးမျိုးပြောင်းတာကြည့်ရပြအမျိုးမျိုးအင်းအမျိုးမျိုးပြောင်းတာဟုတ်ရိုက်တာရိုက်တာစိုက်ရိုက်တာရိုက်တာဗောဒီမှာအာကြောင့်ဆရာကြီးကျွန်တော်တန်းပြတော့ဆရာကြီးအရှင်းမဲ့အောင်ကဲ့နော်ဟောဆရာကြီးကလည်းရောင်ကြီးကိုတွက်မဲ့လှက်တန်းလို့တယ်ခေါင်းအကြီးကြီးပဲဒီပြရလည်းကဲကြည့်အောင်လို့ခဏတန်းမြူးတယ်ခဏဗာနေပါလေခဏတင်းငယ်နေအာအောင်ပြီဗောအောင်တတ်ရည်အောင်အောင်ပြီလုပ်ငန်းကိစ္စအားလုံးဆင်းပြီကဘာမှရှိရခွန်နေတာမစိတ်ချမ်းသာခြင်းကိုကြီးကြောင့်ပါပြည့်စုံနိုင်ကြပါသည်ဗျာဘုရားငါးစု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 ကြီးစိန်ဘူးတော်လေးကနည်းနည်းဝင်းနေနေဖြစ်လာပြီဘုရားကြီးကဟိုအထက်မှာဟုတ်ဟုတ်ဟိုမှကြီးဟိုမှလှမ်းကြီးလိုက်ဟုတ်တယ်အေးဟိုနင်းပြီးပါအေးအာဒီကတော့ကြာကြီးပဲဆရာကြီးကမှန်ထောင်းထားတဲ့အတိုင်းမလားမသိရင်တယ်မှုတော့ခွဲပါရက်သွားပြီဆရာကြီးအဲပြန်လက်လာပြန်နင်းတော့ရောဟုတ်တယ်ဟုတ်မှာဘုန်းနေရလဲအဲ့လိုပဲလေအင်းတက်နိုင်ကြကွာတကူတကူကတော့ဟလားတကူပဲဟုတ်တယ်ဆရာကြီးကဟုတ်ပါညီရရဖြစ်တာဟုတ်တယ်အဲ့မဲ့ဖရာကြီးကနည်းနည်းနီးလာပြီဟုတ်ကွာအကြီးပဲဖရာကြီးကအဲ့မဲ့နည်းနည်းအဲရတော့ပြီလားဟုတ်ရတော့ရဟုတ်တယ်ဟုတ်တယ်အဲ့မှာเออหัวๆๆๆๆๆเออไอ้มันเนี่ยลาวงปองตามีเยอะๆถั่วละดิล่ะเออจ่าว่ะเจ้าจ่าหนูดันมิวมาเสียไอ้กูตั้วไปแล้วยายหัวพี่อุ้มมาเออโหมากันเลยหัวเดี๋ยวรอๆอ่ะพี่ป่ะโหใส่หูแล้วโหบ่ใส่ตะบนไหนตะบนไหนตะบนไหนอ่ะตะบนอ่ะอกลงมาดิอ่ะอกลงมาอย่างนี้ชอบดิยายเนี่ยดูจะได้ဟာဆရာကြီးဆရာကြီးဟိုမှာလွှင်တော့ဆရာကြီးဆရာကြီးဟိုမှာရှင်းဆရာကြီးဟာဟိုမှာဒီလားဟဲ့ဟာဟာလေးစားမမကြည့်တော့တော်တော်ကြီးအာတကူမိုက်ဘူးလားဟုတ်ပါဒီဟာကြီးတော့ယူဝါလွတ်တယ်လို့ပါဖြင်းဖြင်းဖြင်းနေတယ်ဟုတ်တယ်ဟိုမြောင်နာတော့တစ်ချက်တည်းဖွားကနေလွှတ်လိုက်တာဗျဟိုဘိုးဘောင်မြောက်ကဒီတော့ကြားတယ်နော်ဒီကကြားတယ်ကူဖရားတော့ကกูอยากจะเช็ดให้หล่นอ่ะมาเดี๋ยวดีมาโบนี่นะเดี๋ยวมาโบนึกได้เลยเอ้ยโหดิโหดิโหดิตะโกนไหนเนี่ยตะโกนไหนเนี่ยกูดีไปอ่ะเนี่ยกูอ่ะอป่วยมาเนเน่ก็တော့เออโหมาละจี้เส้นมูละยะจี้เว้ยโหมาหล่นตาจี้เส้นมูละยะหล่นตาจี้เว้ยเอ้ยเมียๆไม่ไล่อ่ะกูเฮ้ยเลิกอ่ะอืมว้าโหใหญ่เออเออไม่ได้เออโหๆๆๆเฮ้โหมๆยายีโหดเด้เอ้ยไอ้มะดิล่ะเออไข่เตยไข่เตยเนี่ยกูต้นอ่ะยายีโหดเนาะยายีโหมะยายีโหดๆๆโหดๆยีโหดๆเออโหดๆเปียมีเล่นเนี่ยไอ้ดิมันนี่ยายีดีแล้วเว้ยล่ะยายีพยายามเนาะฮ่าเอ้กูอ่ะจี้กูอ่ะจี้เอ็มมาเฮ้เอ็มมาเฮ้เอ็มมาอย่าทําเลยลุกน่ะอ่ะแต่กูจะอ่าฮ่าหุบกว่าน่ะเลยไอ้ดิโหเว้ยဟာရောင်ကျွလွန်းတာဟုတ်တယ်ကွာအေးဆရာကြီးတို့တို့တွေအကုန်လုံးလူကြီးကျွတ်နတ်ပြီဟုတ်တယ်အေးဟာလာလေလာဘူးတာအမြဲတော့တစ်ခါတော့တွေ့ဘူးလားဒီလားဒီလားအဲရှောက်တော့နေနဲ့အကောင်ရတာအကောင်နေမင်းတို့ကဖူးရခဲ့တယ်ဒီမှာရောင်ကျွလွန်းတဲ့ဘုရားကြီးကအာဟုတ်တယ်ဆောင်းသားကလေးတွေကိုမအော်တော့နဲ့ဆရာကြီးတို့လူတွေဖွင့်ထားတယ်ဘုရားကြီးပုံဘုံမှာကဘုရားပေါ့ဟာဒီကောင်လေးမဖူးလိုက်လို့ဆရာကြီးဘလို့ခေါ်နေနေဟိုက်နာလေး၄ယောက်ကြီးအောင်မဟုတ်လားတော့မလားမဖူးလိုက်တော့ဘူးဟိုက်နာ၄ယောက်တော့ရှိရအောင်၄ယောက်တော့မြင်ချင်မှမြင်ရတာအာမကြောက်ဘူးဒီမှာဆရာကြီးပဲလားအာဒီဘက်မှာအပူပြီးကြီးတယ်ဗျာဟုတ်ကဲ့အေးအေးအော်ဒါကြီးတော့ဟိဟုတ်ပါเออมาตาเอาตาไล่เนาะดีล่ะมีลงยูหล่นให้ในไดมั้ยดีล่ะโอเคมีลงยูทื้นให้ในไดมั้ยเออดีโอลายะมีลงยูทื้นในไดดีล่ะเออไอ้มามาช่วยล่ะมาปูปูจ้ะปูจ้ะไอ้กองโหพยาธิพยาธิไข่นี่พยาธิไข่พยาธิไข่ว่ะมาหล่นนี่ล่ะยังอยู่ยิ้วเหรออะยังอยู่หล่นล่ะมายองนี่เราหล่นนี่เฮ้ยโหยาวแล้วนี่เว้ยโหวะน่ะมนุษย์กองนี่โหพยามาปูปูจี้อ่ะยังอยู่หล่นน่ะโหไม่ยอมเว้ยใจได้จ๋าใจได้เนี่ยพี่ๆจี้จ๋าเลยเหรออืมเออจี้ได้โหดิไอ้มันนี่แหละวายเอ้ยอย่างนี้พยาถั่วเลยคุณแม่จี้อ๋อ
又没容易救啊，没容易压住嘛，这种机会啊，机会。哎，机会谁哈？哇，机会。你阿家用几多的煤瓦子？好的呀，哎嘛，加固来。加固来。好的，谢谢。哦，第一位。没来伊啦，没来。你也比。哦，当皮阿的没。对对对。啊，这公公没啥。这公公哪位？肯定。我嘛，昨天买的那个嘛，对了。嗯嗯，不拿不拿。你要，要没？我嘛，我嘛呀。哪里老嘛？嗯嗯，去那么那嘛。去那么那。哦，没有，没有嘞，没有。没有没那公公，没说阿舅，阿伯也没老阿舅嘞。没我那瓜，还不要，没米了那得，还留一点。不要。你在哪弄楼的可以了。